མེད་ས་མེད་ཀྱི་མ་འདྲཝ་ཅིག་ཨིན་ལགས། བླ་མ་དཀར་པོ་ཚེ་དབང་དཔལ་འབྱོར་ཟེར་མ་པ་ཚེ་དབང་དཔལ་འབྱོར་ཁོང་གི་མཚན་ཨིན་པས། ཏེ་བླ་མ་དཀར་པོ་ཟེར་མི་མ་གཏོགས་བཀའ་དགོངས་རིན་པོ་ཆེ་ཟེར་མ་གཏོགས་བྱིན་ནི་མེད་ལགས། ཏེ་ཨ་ནི་འདི་ང་གི་འགོ་དང་པ་ཀ་ཁ་ག་ང་འདི་ཁོང་གིས་རྟེན་འབྲེལ་རྩིས་ཏེ་ཨ་ནི་སྦེ་བྱུང་ཡི་ལགས། གནམ་ལོ་68ལུ་ཨིན་པས་ལགས། 68 ལུ་ཨ་ནི་ཕར་དམག་སྒར་གྱི་རྒྱབ་ཏུ་ལུ་ངེའི་ཨ་པ་འདི་བཟོ་བོ་སྦེ་ཡོད་པ་ལགས། ཏེ་ཨ་ནི་ཁར་ལུ་ཏེ་སྐུ་གཟུགས་སྦོམ་ཨིན་ལགས་ཁོང་། ཨ་ནི་ལས་ཁོང་གིས་ཐུགས་སྨོན་གནང་། ད་ཨ་ནི་བླ་མ་དཀར་པོ་ཟེར་མི་འདི་སྐྱབས་རྗེ་བདུད་འཇོམས་རིན་པོ་ཆེ་གི་སློབ་མ་ཨིན་པས་ལགས། དེའི་ཧེ་མ་བླ་མ་འདི་བླ་མ་གཞན་ཅིག་ཁོང་རྩ་བའི་བླ་མ། ཏེ་ཨ་ནི་རྩ་བའི་བླ་མ་གིས་ད་ལོ་གསུམ་ཕྱོགས་གསུམ་ག་ར་གནང་ཚར་སྦེ་ད་ཝའི་ད་ཁྱོད་ངོ་མ་ང་གིས་བལྟ་བ་ཅིན་ཁྱོད་ཀྱི་བླ་མ་འདི་ང་མེན་པས། ཚེ་རབས་ཀྱི་བླ་མ་འདི་ཁྱོད་པདྨ་བཀོད་ལུ་བཞུགས་མི་གི་འཁྲུངས་མི་གི་དེ་ལས་ད་རེས་ནངས་པ་ཀོང་པོ་དགུ་ཆུ་དེ་ཟེར་ཕར་ལུ་བཞུགས་ཟེར། ཨ་ནི་བླ་མ་བདུད་འཇོམས་རིན་པོ་ཆེ་ཟེར་ཅིག་ཡོད། དེ་ཨིན་པས་ཟེར་ཁོང་གིས་མདང་ནམ་ལུ་ཟེར་ཟེར་འོང་མས། ཡང་ན་རྨི་ལམ་ལུ་ཟེར་ནི་འོང་མས། ཁྱོད་བླ་མ་འདི་ང་མེན་པས། ཚེ་རབས་ཀྱི་བླ་མ་འདི་བདུད་འཇོམས་ཨིན་པས་ཟེར་ཨ་ནི་ཞུ་གསུམ་ཅིག་ར་ཏེ་ཁོ་མིག་ཆུ་ཐོན་འགྱོ། གནམ་མེད་ས་མེད་དད་པ་གཞན་དང་མ་འདྲཝ་ཅིག་ད་ལྟ་ར་མཇལ་དགོ་མནོ་སོ་ཟེར་ནི་བྱུང་ཡི་ཟེར་མས། ཏེ་ཨ་ནི་ཕར་སོང་སྦེ་དེ་སྒང་གི་ཚེ་ར་ཏེ་བླ་མ་འདི་ཚེ་དབང་དཔལ་འབྱོར་འདི་གནམ་མེད་ས་མེད་གྲུབ་རྟགས་སྟོན་ཚུགས་མི་ཆརཔ་ད་ལྟ་ར་བཅད་ཚུགས་མི་ཆརཔ་ད་ལྟ་ར་ཕབ་ཚུགས་མི་འདི་བླ་མ་ལུ་ཞུ་ཚར་ནུག་ལགས། ཏེ་ཕར་ཀོང་པོ་ལུ་ཕེབས་ད་ལུ་ཏེ་ཟངས་མདོག་དཔལ་རི་བཞེངས་སྦེ་ཀོང་པོ་དགུ་ཆུ་ཟེར་ཡོད་ལགས། ཕར་ང་བཅས་གུ་རུ་གི་ལུང་བསྟན་ཨ་ནི་ཟངས་མདོག་དཔལ་རི་བཞེངས་ནི་ཟེར་འབདཝ་ད་ལུ་ཏེ་ཨ་ནི་ལུ་ཆརཔ་བཅད་མི་གི་གྲལ་ཁ་ལུ་ཁོ་བཞག་ནུག་ལགས། ད་ཨ་ནི་སྐབས་ལུ་མཇལ་བའི་སྐབས་ལུ་ཡང་ནི་གནམ་མེད་ས་མེད་ཀྱི་ཁོ་དབང་གནང་བའི་སྐབས་ལུ་ནུབ་མོ་ཅིག་ཁར་ལུ་ཨ་ནི་སྦེ་སྦེ་ཏེ་ནུབ་མོ་ལུ་ཁོང་རྨི་ལམ་དེ་མ་འདྲཝ་བཏང་སྟེ་ཏེ་གླིང་གེ་སར་གྱི་ཏེ་དཔའ་མོ་ཨ་སྟག་ཀླུ་མོ་གི་ཨ་ནི་གི་སྐྱེ་བ་ཨིན་ཟེར་མས་ལགས་ཁོང། ཏེ་ཨ་ནི་འབད་ནི་དེ་གིས་ནུབ་མོ་ཅིག་ཉལ་མ་ཚུགས་པར་དེ་ལས་གནམ་མེད་ས་མེད་ཀྱི་ཁྲག་གི་རྒྱ་མཚོ་ལྟ་བུ་སྟག་ནང་མི་དཀར་པོ་ཅིག་གནགཔོ་ཅིག་གིས་འབག་སྟེ་འདྲུད་དེ་ཕར་ཨ་ནི་འབག་བཅུག་སྟེ་ཚར་རེ་ཚར་རེ་ཡར་ལངས་ད་ལུ་དེ་ལས་རོ་ཁྱི་དེ་ཚུ་ཧབ་སྟེ་བོད་ཀྱི་ས་ཆ་ལུ་ཨ་ནི་སྦེ་འདུག་ཟེར། ཏེ་ནངས་པ་ཨ་ནི་སྦེ་ལུ་དབང་ག་ཅི་གནང་ཡི་ཟེར་ཞུ་དོ་ལགས། ཡ་ཨ་ནི་ཨ་ནི་སྦེ་ཟེར། ཏེ་ཤན་པ་དམར་ནག་གིས་དབང་ག་ཅི་གནང་ཅི་ཨིན་ཟེར་གསུངས་ཏེ་ཝའི་ཏེ་ང་རྨི་ལམ་ཨ་ནི་བཏང་ཟེར། ཡ་ཁྱོད་ར་ཏེ་ཨ་ཁུ་ཁྲོ་ཐུང་དཔའ་མོ་ཨ་སྟག་ཀླུ་མོ་ཨ་ཁུ་ཁྲོ་ཐུང་ཟེར་རེ་ཨ་ཁུ་ཁྲོ་ཐུང་གི་སྐྱེ་བ་ཨིན་པས་ཟེར། ད་ཨ་ནི་འབད་ནི་དེ་གིས་ད་རེས་ནངས་པ་ཁོང་གིས་སྐྱེས་རིགས་གསུམ་བཅུ་དེ་པདྨ་ཐོད་ཕྲེང་ཟེར་གཉིས་དེ་ནང་ཚུད་དུ་གྲུབ་པའི་ཚུལ་དཔེ་ཆ་ར་ཅིག་ཡོད། ད་ཨ་ནི་འབད་ནི་དེ་གིས་མེན་ལུང་བསྟན་ཅན་གྱི་ད་ཁྱོད་བཏུབ་པས། ང་བཅས་ཟངས་མདོག་དཔལ་རི་རྐྱབ་ད་ལུ་ཁྱོད་ཆུ་དགོ་པས། ད་ཆརཔ་ཁྱོད་ར་བཅད་མས་ཟེར། ཆརཔ་དགོ་པ་ཅིན་ཆརཔ་ཕབ་ཟེར། ཏེ་ཁོ་གིས་བླ་མའི་བཀའ་ཨིན་པས་ཟེར་མནོ་སྟེ་ཆརཔ་ཡང་ཕབ། ཏེ་ཆརཔ་མ་དགོ་དེ་ཆརཔ་ཡང་བཅད་དེ་ཚུ་མ་ནི་མེད་ལགས། དེ་འཕྲོ་ལས་ཏེ་ཆུ་མེད་པར་ཆུ་འཚོལ་བར་འགྱོ་སྟེ་ཏེ་ཆུ་ཡང་མར་ས་ལས་ཐོན་ཚུགས་མི་གི་བླ་མ་ཨ་ནི་ཅིག་བྱུང་ནུག། ཏེ་ཨ་ནི་དེ་བོད་སྐད་མེན་པས། སོག་པོ་ཡུལ་ལས་མེན་པས། རྒྱ་གར་ལས་མེན་པས། ཤར་ཕྱོགས་ལས་བྱུང་ནུག། ཏེ་ཨ་ནི་འབད་ནི་དེ་གིས་ཏེ་མར་ཞིང་ལས་ཤར་ཕྱོགས་ལུ་ཕེབས་ཅི་རུང་ཕེབས་ཆོག་པས། ཏེ་ཨ་ནི་འབད་ནི་དེ་གིས་སྐུར་སྟོད་ཀྱི་ཚོགས་སྒར་ནང་ན་ལུ་ཏེ་རྨ་ཆུ་ཁྲོས་མ་ནང་ལུ་ཟླ་བ་དྲུག་ཁོ་ར་རྐྱངམ་ཅིག་བཞུགས་ཏེ་གྲུབ་རྟགས་བསྟན་ཏེ་ཚོགས་སྒར་ནང་རྡོ་གཅིག་བཙུགས་བཞག་ཡི་ཟེར་མས། ཚོགས་གུ་ལུ་དྲན་པ་གསལ་ད་ལུ་ཏེ་རྡོ་ཕར་ག་ཏེ་མཐོང་ནི་ཏེ་ཚོགས་ལས་མར་ཚོགས་འོང་ནི་ཨ་ནི་སྦེ་གྲུབ་རྟགས་སྟོན་ཚུགས་མི་གི་མི། དེ་ལས་ཏེ་གནམ་ལོ་52ལུ་སྟག་ཚང་ལུ་འབདཝ་ད་ལུ་ཚེ་དབང་དཔལ་འབྱོར་ཟེར་ཁོ་ལུ་སྐུ་ཡ་ནི་གུ་རུ་གི་གསུང་བྱོན་ཟེར་མི་ད་ཨ་ནི་ལུ་འགོ་བཙུགས་ཟེར་མས་ལགས། པ་ཡི་ཏེ་ཁོ་མི་ཡང་ང་མིང་ཤེས་མི་ཅིག་འདུག། ག་ཏེ་ཨིན་ན་སྨོ་ཟེར་ཏེ་ཨ་ནི་བཟུམ་སྦེ་གི་མི་ཏེ་གུ་རུ་གི་གསུང་བྱོན། དེ་ལས་ཏེ་ལོ་གཉིས་ཏེ་ཨ་ཙི་ཅིག་ཡོད་ད་ལུ་ཏེ་ཁོ་མེ་སྦྲ་ཟེར་ཆུ་སྦྲ་ཟེར་ཐོན་ཡི་ཟེར། གནམ་ལོ་68ཀྱི་ལོ་སྤྲེལ་ལོ་ཨིན་ལགས། ཏེ་ང་ནཱ་འབྲུག་ནང་ག་ཅི་ལོ་ཐིམ་ཕུག་ནང་ཡོད་དེ་ག་ང་ཆུང་ཀུ་སྦེ། ཏེ་ང་ཕར་ཆུ་ཕར་ཁ་ལུ་སྡོད་དེ་ཨ་ནི་ཆུ་རུད་ཐོན་ཨ་ནི་ད་ལྟོ་ཆུ་ཡོད་མི་དེ་ག་ར་ཨ་ནི་སྒང་གི་ང་བཅས་ང་ཆུང་ཀུ་སྦེ། ཏེ་ཨ་ནི་སྐབས་ལུ་ཏེ་ལུང་བསྟན་འདི་ཧེ་མ་ཨིན་མས་པ། ལུང་བསྟན་འདི་ཞུ་ཨ་ནི་ལུང་བསྟན་གནང་མི་དེ་ཏེ་འགྱུར་མི་དེ་ཨ་ནི་བཟུམ་སྦེ་བླ་མ་གི་གུ་རུ་གི་གསུང་བྱོན་གྲུབ་རྟགས་སྟོན་ཚུགས་མི་དེ་ཕར་རྐང་ལུང་འགོ་དང་པ་བཙུགས་ད་ལུ་ང་ག་ར་བྲིས་ཏེ་ཡོད་ལགས། ལྐོག་ལས་རྐྱབ་ད་ལུ་འདི་འབྲུག་གི་སེམས་དཔའ་ཕར་བྱོན་ད་ལུ་ང་གིས་འདི་གཞན་ག་ཅི་སླབ་ནི་མེད། ང་བཅས་རྟེན་འབྲེལ་རྩིས་ནི་ནཱ་ཤར་ཕྱོགས་ལུ་ཆརཔ་འདི་མ་པ་ར་རྐྱབ་ནི་མེད་མས་ཟེར། ག་དྲག་ག་ཟེར་ཏེ་ཨ་ནི་རྐང་ལུང་མེམ་རིན་པོ་ཆེ་ཟེར་བླ་མ་དཀར་པོ་ཟེར་ཚེ་ཨ་ནི་གིས་ཆརཔ་འདི་འཕྲོ་ལས་བཅད་སྦེ་ཏེ་ཨ་ནི་གི་ཐུགས་མཉེས་ཏེ་མར་ལས་མར་དེ་ལས་སྐབས་དྲན་དྲག་ཟེར་མར་ག་ཅི་ལོ་མར་བདེ་བ་ཐང་གི་དེ་ལས་མར་ལས་ཀྱི་ཏེ་ད་ཡི་གང་ཆུ་ཚོད་ག་རི་གནམ་མེད་ས་མེད་དཀོན་དྲགས་ཨིན་པས་ལགས། ཨ་ནི་ཆོམ་གནང་དེ་ལས་ཁོང་ཐུགས་མཉེས་ཡུམ་དང་ག་ར་བྱོན་སྦེ་ཏེ་ཨ་ནི་ལས་བཟུང་སྟེ་ཏེ་མིང་གཏམ་ཐོན་ཏེ་སྒྲུབ་པ་སྒྲུབ་ཆེན་ཚུགས། རྒྱལ་ཁབ་ཀྱི་དོན་དུ་ལུ་ཕུར་པ་གི་སྒྲུབ་ཆེན་དེ་ལས་བཟློག་པ་གནམ་མེད་ས་མེད་སྒྲུབ་ཅི་ལགས། ཏེ་ཨ་ནི་བཟུམ་སྦེ་བླ་མ་སྐྱེས་བུ་དམ་པ་ཏེ་ཁོང་གི་ཆོས་གྲོགས་ཨིན་ལགས། བླ་མ་གཅིག་འབད་ནི་དེ་གིས་ཏེ་ཁོང་གི་སློབ་མ་དེ་བླ་མ་པདྨ་དབང་ཆེན་ཟེར་བར་མཚམས་དེ་ཨ་ནི་ཨིན་ཟེར་ཞུ་ནི་ལགས།